ສະຫວັດດີຈ້າ, ມື້ນີ້ຊິພາມາເບິ່ງວິທີການຫໍ່ເຂົ້າຕົ້ມມັດເນາະຈ້າ. ເຂົ້າຕົ້ມມັດສູດໂບລານ ໃສ່ກ້ວຍຫວານໆ ລົດຊາດແຊບໆ, ໃສ່ເຂົ້າໜຽວໃໝ່ ນິ້ມໆ ຫອມໆ, ລົດຊາດຫວານກ້ວຍສຸກທຳມະຊາດ. ວິທີການບໍ່ມີຫຍັງຫຼາຍ, ຕຽມໃບຕອງ, ຕຽມເຂົ້າໜຽວໃໝ່, ຕຽມກ້ວຍ, ໃສ່ເກືອນຳຈັກໜ່ອຍ, ຜ່າກ້ວຍໜ່ວຍໜຶ່ງໃຫ້ໄດ້ເປັນສອງຊິ້ນ. ວິທີການຫໍ່ຂອງບ້ານເຮົາ ເອົາເຂົ້າລົງກ່ອນ, ເອົາກ້ວຍລົງ, ແລ້ວກໍເອົາເຂົ້າລົງອີກລອບໜຶ່ງ, ລະຫໍ່ໃຫ້ສວຍງາມອອກມາເປັນມັດແບບນີ້ລະຈ້າພີ່ນ້ອງ. ສະຫວັດດີຈ້າ, ມື້ນີ້ຊິພາມາເບິ່ງວິທີການຫໍ່ເຂົ້າຕົ້ມມັດເນາະຈ້າ. ເຂົ້າຕົ້ມມັດສູດໂບລານ ໃສ່ກ້ວຍຫວານໆ ລົດຊາດແຊບໆ, ໃສ່ເຂົ້າໜຽວໃໝ່ນິ້ມໆ ຫອມໆ, ລົດຊາດຫວານກ້ວຍສຸກທຳມະຊາດ. ວິທີການບໍ່ມີຫຍັງຫຼາຍ, ຕຽມໃບຕອງ, ຕຽມເຂົ້າໜຽວໃໝ່, ຕຽມກ້ວຍ, ໃສ່ເກືອນຳຈັກໜ່ອຍ, ຜ່າກ້ວຍໜ່ວຍໜຶ່ງໃຫ້ໄດ້ເປັນສອງຊິ້ນ. ວິທີການຫໍ່ຂອງບ້ານເຮົາ ເອົາເຂົ້າລົງກ່ອນ, ເອົາກ້ວຍລົງ, ແລ້ວກໍເອົາເຂົ້າລົງອີກລອບໜຶ່ງ, ລະຫໍ່ໃຫ້ສວຍງາມອອກມາເປັນມັດແບບນີ້ລະຈ້າພີ່ນ້ອງ.